सर्वेभ्यो स्वागतम व्याहरामी आ गोटे जोरदार वीडियो को स्वागत करुच्ची जोटा कि आज रही पेडागोजी उपर थंबनेल देखिकी तुम्हें मैंने जानी परिथिबो पेडागोजीटा अराउंड आमर किए कहते 130 जदि मेन आमर संस्कृत आसला से पेडागोजी आसब केते टोटल मार्क आमर 150 ना तो पेडागोजी 20टा क्वेश्चन आसब तो आमको 20 रु 19 भी नुह 20 रु आमको 20 ही आनिया को अच्छी तो क्लास स्टार्ट करिबा पेडागोजी रो बहुत इंपोर्टेंट जिनिस आउ जेमेती थरे केरे सब जिनिस मन रहइबो एटा मो ग्यारंटी देकी कहूची ठीक अछि। तो पेडागोजी कहिले कोन बुझाए सेडा आगो बुझिया को पड़िबो। पेडागोजी माने कोन आमे गोटे जिनिस को जीवा पूर्वरु ता विषय जानिबा दरकार यार तो थियोरी मो पाखरे भरपूर अच्छी किंतु पेडागोजी रो कॉन्सेप्ट कोठु आसिला। पेडागोजी माने होची शिक्षण रो तथ्य शिक्षण रो प्रत्येक प्रोसेस जहाँ भितरे पिलांको पई उन्नतमूलक कार्य सब करा जिवो जेमिति कि पिलाटी संपूर्ण भाबरे शिखि पारिबो सेडा आमे केमती जानिबा पिलार मनस्तात्विक गतिविधि को लक्ष्य करिकी हो बा पिलाटी केते केते अवस्था देखी गति करे सेगुड़ा सब तार कौन साइकोलोजी इफेक्ट अच्छी सोशियोलॉजिकल इफेक्ट अच्छी तो सेगुड़ा सब कहाँ अंडर जाउची पेडागोजी अंडर आमे आज पढ़िबा लर्निंग एंड एक्विजिशन दीटा बहुत सिमिलर वर्ड जोड़ा कि पेडागोजी रो फास्ट टर्म लर्निंग एंड कौन एक्विजिशन या अर्थ टिके बुझा को चेष्टा कर एक्विजिशन ठीक अच्छे। लर्निंग कहले कौन एक्विजिशन कहले कौन मोस्टली आमे ए दीटा शब्द को गोटे जगार व्यवहार करुथिबार बहुत जगार देखिचे गोटे अर्थरे बहुत जगार। लर्निंग कहले कौन लर्निंग कहले शिखिबा देख लर्निंग जो आमे कहूचे लर्निंग अर्थ कौन आमे शिखुचे किंतु एक्विजिशन माने कौन आमे ग्रहण करूचे ग्रहण करबा और शिक्षा भितर बेसी किछि फरक नहीं किंतु ग्रहण सब अर्थरे भी निया जाय परिबो आमे गोटे खराब जिनसटा को भी ग्रहण करूचे किंतु आमे जेतेबेले शिखि जाउचे टिकेटी बुझिबा को चेष्टा करा बहुत ही सिमिलर टर्म ए दीटा ठीक अच्छे एटा जदि 19 होची एटा 20 हे जो बा एटा जदि 20 होची एटा 19 हे जो माने बेसी किछि तफात नहीं ए दीटा भितरे ए दीटा टर्म भितरे पद भितरे फर्स्ट हला लर्निंग लर्निंग अर्थ कौन कहली शिखिबा एक्विजिशन अर्थ कौन कहली ग्रहण करिबा आमे पॉजिटिव जिंस भी शिखु पॉजिटिव नेगेटिव जिंस भी शिखु पॉजिटिव जिनस भी एक्विजिशन करू नेगेटिव जिनस भी ग्रहण करू किंतु आमे गोटे जिनिस पॉजिटिव जिनिस को ग्रहण कर सारा परे सेटा कंप्लीट आमर शिखिबा प्रोसेस सरी जाय थाए किंतु आमे नेगेटिव जिनिस को शिखि सारा परे सेटा को आमे आउ ग्रहण करि थाउ कि सेटा हला प्रथम कथा ठीक अछि। नेगेटिव जिनसटा को आमे ग्रहण करिकि सेथुरु शिखिले दैट्स इट एइडा ही तार परफेक्ट अर्थ कि आमे फर्दर इन केस जदि से सिचुएशन आसुची पुणी लाइफ रे सेही पुणी खराब जिनसटा को करिबा बा करिबानी सेइडा ही शिक्षण बा शिक्षा बा लर्निंग जोड़ा को आमे शिखी सारुचे बा आम व्यवहार रे जोड़ा परिवर्तन आनी पारुचे सेइडा ही लर्निंग व्यवहार जदि वांछित परिवर्तन आनी पारु नाही ताले सेटा लर्निंग हेई नाही ए पर्यंत गोटे पिलाटे एटा गोटे पिला ठीक अछि एटा गोटे पिला से देखो को बळे चाहे तो सी कौन कला सी गोटे जळुथिबा मोहमबत्ती को छुईला तो तार हाथ कौन हबो ता हाथटी जळी जीवो ना किंतु से पिला साहसी थिला से जानिला से निआडा को छुईले ता हाथ जळुची से किंतु से जिनसरू से शिखिला नहीं से ता परे भी जेतेबेले
ତା ମାମା ହୁଅନ୍ତୁ ତା ବାବା ହୁଅନ୍ତୁ ଯିଏ ମହମବତୀଟିଏ ଜାଳନ୍ତି ଦୀପାବଳିରେ ସେଇଟାକୁ 2 ଆଙ୍ଗୁଠିରେ ତାକୁ ଛୁଇଁବାକୁ ତାକୁ ଭଲ ଲାଗେ। କିନ୍ତୁ ଏଇଟା ଗୋଟେ ଲର୍ଣ୍ଣିଂରେ ଯିବ ନାହିଁ। ଲର୍ଣ୍ଣିଂ କ'ଣ? ଲର୍ଣ୍ଣିଂ ଗୋଟେ ପ୍ରୋସେସ୍ ଶିଖିବାର ଗୋଟେ ପ୍ରୋସେସ୍। ଯେପର୍ଯ୍ୟନ୍ତ ବ୍ୟବହାରରେ ପରିବର୍ତ୍ତନ ନ ଆସିଛି ସେ ପର୍ଯ୍ୟନ୍ତ ଲର୍ଣ୍ଣିଂ କମ୍ପ୍ଲିଟ୍ ହେବ ନାହିଁ। ଲର୍ଣ୍ଣିଂ ଗୋଟେ ପ୍ରୋସେସ୍ ବି ଆଉଟକମ୍ ମାନେ କ'ଣ? ଯଦି ବ୍ୟବହାରରେ ସେଇଟା ଦେଖାଯିବ ନାହିଁ ତାହେଲେ ସେଇଟା ଲର୍ଣ୍ଣିଂ ହେଇଛି ବୋଲି ଆମେ କହିବା। କେମିତି କହିବା? ଆମେ ଗୋଟେ ଜିନିଷଟି ମୁଁ ଏଇନା ପେଡାଗୋଜି ବୁଝାଉଛି, ସେଇଟା ତୁମେ ବୁଝିଲ ବୋଲି ହଁ କଲ, ଯଦି ଏକ୍ଜାମ୍ରେ ସେଇଟା ଭୁଲ କରିକି ଆସିଲ ସେଇଟା କ'ଣ ଲର୍ଣ୍ଣିଂ ହେବ କି? ସେଇଟା ଲର୍ଣ୍ଣିଂ ନୁହଁ। ଦ୍ୟାଟ୍ସ ଇଟ୍। ସେଇଟା ହିଁ ପର୍ଟିକୁଲାର ପଏଣ୍ଟ ମାଇଣ୍ଡରେ ରଖ। ଯେତେବେଳେ ଆମ ବ୍ୟବହାରରେ ବାଞ୍ଛିତ ପରିବର୍ତ୍ତନ ଆସୁଛି ସେଇଟାକୁ ହିଁ ଲର୍ଣ୍ଣିଂ କୁହାଯିବ, ସେଇଟାକୁ ହିଁ ଶିକ୍ଷଣ କୁହାଯିବ। ତ କ'ଣ ହେଲା? ଆମେ ଯଦି ଶିକ୍ଷଣର ବା ଲର୍ଣ୍ଣିଂର ଡେଫିନେସନ୍ ଦେଖିବା, ଏମିତି ବହୁତ ବିଦ୍ୱାନ ମାନେ ବା ବୈଜ୍ଞାନିକ ମାନେ ଲର୍ଣ୍ଣିଂକୁ ନେଇକି ବହୁତ ପର୍ଯ୍ୟବେକ୍ଷଣ କରିଛନ୍ତି। ତା ଭିତରେ ଲର୍ଣ୍ଣିଂର ମେନ୍ ଡେଫିନେସନ୍ ଯଦି ଆମେ ଦେଖିବା ତ ଆମେ କ'ଣ ବୁଝିବା? ଲର୍ଣ୍ଣିଂ ଗୋଟେ ପ୍ରୋସେସ୍, ଗୋଟେ ପ୍ରକ୍ରିୟା ଯାହା ବ୍ୟବହାରରେ ବାଞ୍ଛିତ ପରିବର୍ତ୍ତନ ଆଣିଥାଏ। ମାନେ କ'ଣ? ବୁଝିବାକୁ ଚେଷ୍ଟା କର। ଲର୍ଣ୍ଣିଂ ଗୋଟେ ପ୍ରକ୍ରିୟା, ସରଳ ପ୍ରକ୍ରିୟା କହିଲେ ହେବ, ଜଟିଳ ପ୍ରକ୍ରିୟା କହିଲେ ହେବ, ଯିଏ ଯେଉଁ ଅନୁସାରେ ଗ୍ରହଣ କଲା। ଲର୍ଣ୍ଣିଂ ଗୋଟେ ପ୍ରକ୍ରିୟା। ଗୋଟେ ହାଇ କ୍ୱାଲିଫାଏଡ୍ ଷ୍ଟୁଡେଣ୍ଟ ପାଇଁ ଲର୍ଣ୍ଣିଂ ଗୋଟେ ସରଳ ପ୍ରକ୍ରିୟା, କିନ୍ତୁ ଗୋଟେ ଲୋ କ୍ୱାଲିଫାଏଡ୍ ମାନେ IQ ଯେଉଁଟା କୁହାଯାଏ, ଠିକ୍ ଅଛି। ଯାହାର IQ ଯେତିକି ଅଧିକ ଲର୍ଣ୍ଣିଂଟା ତା ପାଇଁ ସେତିକି ସରଳ, ଯାହାର IQଟା ଯେତିକି କମ୍ ଲର୍ଣ୍ଣିଂଟା ତା ପାଇଁ ସେତିକି ଜଟିଳ। ତ ସେଇଟା କ'ଣ? ଆମର ନିମ୍ନ ଔଷଧ ଏଇଭଳି ଭାବରେ ଶ୍ରେଣୀକରଣ କରାଯାଇଛି, ସେଇଟା ଆଗକୁ ପଢ଼ିବା। ତ ଲର୍ଣ୍ଣିଂ ଗୋଟେ ପ୍ରକ୍ରିୟା ଯେଉଁଟାକି ବ୍ୟବହାରରେ ବାଞ୍ଛିତ ପରିବର୍ତ୍ତନ ଆଣିଥାଏ। ମାନେ ସେ ପରିବର୍ତ୍ତନଟା ଆଉ କେବେ ଚେଞ୍ଜ ହେଇନ, ପରିବର୍ତ୍ତନଟା ପୁଣି ପରିବର୍ତ୍ତନ ହେବ ଯଦି ହେଇଯିବ ସେଇଟା ଲର୍ଣ୍ଣିଂ କୁହାଯିବନି। ଯେତେବେଳେ ପରିବର୍ତ୍ତନ ସ୍ଥାୟୀ ରୂପରେ ପରିବର୍ତ୍ତନ ହେବ, ବ୍ୟବହାରଟା ଆମର ସ୍ଥାୟୀ ହେଇଯିବ, ସେଇଟାକୁ ହିଁ ଆମେ କହିବା ଯେ ହଁ ଇଏ ପିଲାଟି ଶିଖିଛି। ଠିକ୍ ଅଛି। ତ ଲର୍ଣ୍ଣିଂ ଇଜ୍ ଏ ପ୍ରୋସେସ୍। ଲର୍ଣ୍ଣିଂ ଅକୁପାଇଜ୍ ଆନ୍ ଇମ୍ପୋର୍ଟାଣ୍ଟ ରୋଲ୍। ଠିକ୍ ଅଛି। କନସେପ୍ଟଟା କ'ଣ? ଲର୍ଣ୍ଣିଂର କନସେପ୍ଟଟା ମୁଁ ତୁମକୁ କ୍ଲିଅର କଲି ଏବେ। ତାପରେ ଲର୍ଣ୍ଣିଂ ଇଜ୍ ଏ ପରମାନେଣ୍ଟ ଚେଞ୍ଜ ଇନ୍ ବିହେଭିଅର ଦ୍ୟାଟ୍ ଅକର୍ସ ଡ୍ୟୁ ଟୁ ଏକ୍ସପିରିଏନ୍ସେସ୍। ଏବେ ହିଁ ତାର ଓଡ଼ିଆଟା ଯାହା କହିଲି, ଇଂଲିଶରେ ମଧ୍ୟ ସେଇଆ ପୁରା। ଲର୍ଣ୍ଣିଂ ଗୋଟେ ପ୍ରୋସେସ୍, ଲର୍ଣ୍ଣିଂ ଇଜ୍ ଏ ପରମାନେଣ୍ଟ ଚେଞ୍ଜ ଇନ୍ ବିହେଭିଅର, ବ୍ୟବହାରରେ ବାଞ୍ଛିତ ପରିବର୍ତ୍ତନ। ଆଉ ଏଇ ଡେଫିନେସନ୍ଟା ସର୍ବଗ୍ରାହୀ, ମାନେ ସମସ୍ତେ ଏଇ ଡେଫିନେସନ୍କୁ ଲାଷ୍ଟକୁ ମାନିଛନ୍ତି। ଏଇଟା କାହାର ମୁଁ ଆଗକୁ କହିବି। ଠିକ୍ ଅଛି। ବ୍ୟବହାରରେ ବାଞ୍ଛିତ ପରିବର୍ତ୍ତନ ଆଣିଥାଏ କିଏ? ଲର୍ଣ୍ଣିଂ ହିଁ ଆଣିଥାଏ। ଶିକ୍ଷଣ ଗୋଟିଏ ବ୍ୟବହାରଗତ ସ୍ଥାୟୀ ପରିବର୍ତ୍ତନ, ଯାହାକି ଆଉ ତାର ପୂର୍ବ ଅବସ୍ଥାକୁ ଫେରି ପାରିନଥାଏ। ଯେପର୍ଯ୍ୟନ୍ତ ସେ ପୂର୍ବ ଅବସ୍ଥାକୁ ଫେରୁଛି ସେ ପର୍ଯ୍ୟନ୍ତ ସେ ପିଲା ଶିଖିନାହିଁ। ତା ମାନେ ହେଲା ସେଇଆ, ଯେପର୍ଯ୍ୟନ୍ତ ଗୋଟେ ଆମେ ଲର୍ଣ୍ଣିଂ ଏଇନା ପଢ଼ିଲେ, ଲର୍ଣ୍ଣିଂର ଅର୍ଥ ମୁଁ ସବୁ ବୁଝାଇ ଦେଲି, ତୁମେ ପୁଣି ଯଦି କହିବ ମୁଁ ବୁଝିନାହିଁ ତାହେଲେ ତୁମେ ଶିଖିନାହ। ଭିଡ଼ିଓକୁ ତୁମେ ବାରମ୍ବାର ଦେଖିବ। ଅନଭ୍ୟାସେ ବିଷମ ବିଦ୍ୟା କୁହାଯାଇଛି। ତେଣୁ ଗୋଟେ ଜିନିଷକୁ ଅଭ୍ୟାସ କରିବା ଦ୍ୱାରା ଆମେ ସବୁ ଜିନିଷ ଶିଖିଥାଉ। ତ କ୍ଲିଅର? ବୁଝିହେଲା? ତ ଏହାକୁ ଲକ୍ଷ୍ୟ କରି ଆମେ ଯଦି ଆଗକୁ ଯିବା, ଲର୍ଣ୍ଣିଂର ଆମେ କନସେପ୍ଟଟା ବୁଝିଲେ, ଡେଫିନେସନ୍ ବୁଝିଲେ, ସେଭଳି ବହୁତ ବୈଜ୍ଞାନିକ ମାନେ ଲର୍ଣ୍ଣିଂ ଉପରେ ବହୁତ କିଛି କହିଛନ୍ତି। ତାର ଡେଫିନେସନ୍ ଆଗକୁ କ୍ଲିଅର କଟ୍ ତୁମକୁ କୁହାହବ। ବର୍ତ୍ତମାନ ଆମେ ଦେଖିବା, ତୁମକୁ ଅଲରେଡ଼ି ମେନ୍ ଡେଫିନେସନ୍ଟା ଦେଇଛି, ଯେଉଁଟାକି ପରୀକ୍ଷାରେ ଆସିବ ହିଁ ଆସିବ। ଠିକ୍ ଅଛି। ଲର୍ଣ୍ଣିଂ ଇଜ୍ ଏ ପରମାନେଣ୍ଟ ଚେଞ୍ଜ ଇନ୍ ବିହେଭିଅର ଦ୍ୟାଟ୍ ଅକର୍ସ ଡ୍ୟୁ ଟୁ ଏକ୍ସପିରିଏନ୍ସ। ମାନେ ଏକ୍ସପିରିଏନ୍ସ ମାନେ କ'ଣ? ଅନୁଭବ ଦ୍ୱାରା ହିଁ ଆମେ ଶିଖିଥାଉ। ଗୋଟେ ଜିନିଷ ଯେପର୍ଯ୍ୟନ୍ତ ଆମେ ଅନୁଭବ କରିନାହିଁ, ମୁଁ ଏବେ ତୁମକୁ ଉଦାହରଣ ଦେଲି ନା, କାହାର? ଗୋଟେ ଜଳୁଥିବା ମହମବତୀର।
ଯେପର୍ଯ୍ୟନ୍ତ ସେ ପିଲାଟି ଛୁଇଁ ନଥିଲା ସେ ପର୍ଯ୍ୟନ୍ତ ତା ହାତ ତାତିବନି। ଯେତେବେଳେ ତା ହାତ ତାତି ଯାଉଛି, ଯେଉଁ ପିଲା ଯିଏ ବୁଝିପାରୁଛି ସେ କ'ଣ, ସିଏ ଆଉ ଥରେ ଟଚ୍ କରିବନି। ଗୋଟେ ଲଙ୍କାଟେ ଖାଇଲା, ତାକୁ ଯଦି ରାଗ ହେଲା ସିଏ ଆଉ ଥରେ ସେଇଟାକୁ ଖାଇବ କି? କହନ୍ତି ନା ଛୋଟ ପିଲା, ନାଇଁ ସେଇଟା ଉଟା। ତ ସେଇଭଳିଆ ସେ ସେଇଟା ଶିଖେଇଲା। ଲଙ୍କାଟା ସେ ଆଉ ଖାଇବନି। ଯେପର୍ଯ୍ୟନ୍ତ ତୁମେ ତାକୁ ମନା କରୁଛ ନାଇଁ ଖାଆନି ଖାଆନି, ସେ ଯାଇକି ସେଇଟା ଖାଇବ। ଯେପର୍ଯ୍ୟନ୍ତ ନ ଖାଇଛି ତା ମନ ସେଥିରୁ ବିରକ୍ତି ଭାବ ପ୍ରକାଶ କରିବ ନାହିଁ। ଯେତେବେଳେ ସେ ଖାଇଦେଲା, ତାକୁ ଯେତେବେଳେ ରାଗଟା ଲାଗିଛି, ତାପରେ କ'ଣ କହିବ, ନା ସେଇଟା ମୁଁ ଆଉ ଖାଇବିନି। କ୍ଲିଅର? ସେଇଟା ହିଁ ଲର୍ଣ୍ଣିଂର ଶେଷ ରୂପ, ମାନେ ପରମାନେଣ୍ଟ ଲର୍ଣ୍ଣିଂ ହେଲା ବୋଲି କୁହାଯିବ। ତାପରେ ଆମେ ଦେଖିବା ଆଜି କ'ଣ, ବହୁତ ହି ବଢ଼ିଆ କନସେପ୍ଟ, ଠିକ୍ ଅଛି, କ୍ୟାରେକ୍ଟରିଷ୍ଟିକ୍ସ ଅଫ୍ ଲର୍ଣ୍ଣିଂ। ମାନେ ଏତେ ବଢ଼ିଆ ଜିନିଷଟା ଏଇଟା। କ'ଣ କ୍ୟାରେକ୍ଟରିଷ୍ଟିକ୍ସ ମାନେ କ'ଣ, ଲକ୍ଷଣ। କେମିତି ଜାଣିପାରିବା ଯେ ଲର୍ଣ୍ଣିଂଟା ହେଇଛି ବୋଲି? କ୍ୟାରେକ୍ଟରିଷ୍ଟିକ୍ସ ଏଇଟା କ୍ୱେଶ୍ଚିନ୍ରେ ଆସେ ହିଁ ଆସେ। ଏକ୍ଜାମ୍ରେ କ'ଣ, ଜୀବନରେ ପ୍ରତ୍ୟେକଟି କ୍ଷେତ୍ରରେ କ'ଣ କ୍ୟାରେକ୍ଟରିଷ୍ଟିକ୍ସଟାକୁ ଜାଣିବା ଦରକାର ଲର୍ଣ୍ଣିଂର। ଯେମିତିକି ଫାଷ୍ଟ ଆମେ ଯଦି ଦେଖିବା, ମୁଁ କହିଦେଉଛି ପଏଣ୍ଟ କରିକି, ତୁମେ ସେଟାକୁ ନୋଟ୍ରେ ଲେଖିପାରିବ, ବା ତୁମ ପାଇଁ ଏଠି କନସେପ୍ଟ ବି କ୍ଲିଅର କରିଦେଉଛି, କିଛି ଅସୁବିଧା ନାହିଁ। ତ ଫାଷ୍ଟ ଆମେ ଯଦି ଦେଖିବା, ଖାଲି ତା ପୂର୍ବରୁ ଯୋଡ଼ିଦେବ କ'ଣ, ଲର୍ଣ୍ଣିଂ ଇଜ୍ ଏ, ଏଇଟା ସବୁଥିରେ କମନ୍। ଲର୍ଣ୍ଣିଂ ଇଜ୍ ଏ କ'ଣ, ଲାଇଫ୍ ଲଙ୍ଗ୍ କଣ୍ଟିନ୍ୟୁଅସ୍ ପ୍ରୋସେସ୍। ଲର୍ଣ୍ଣିଂ ଇଜ୍ ଏ ଲାଇଫ୍ ଲଙ୍ଗ୍ କଣ୍ଟିନ୍ୟୁଅସ୍ ପ୍ରୋସେସ୍। ଲର୍ଣ୍ଣିଂ କ'ଣ ହେଲା ଏଇଠି ବୁଝ ଟିକେ। ଲାଇଫ୍ ଲଙ୍ଗ୍ ଜୀବନ ବ୍ୟାପୀ, କଣ୍ଟିନ୍ୟୁଅସ୍ ପ୍ରୋସେସ୍ ଲାଗି ରହିଥିବା। କଣ୍ଟିନ୍ୟୁଅସ୍ ମାନେ କେତେବେଳେ ମଝିରେ ଏମିତି ଗ୍ୟାପ୍ ଦେବ ନାହିଁ, ଠିକ୍ ଅଛି, ପୁରା କଣ୍ଟିନ୍ୟୁଅସ୍, ଅନବରତ ଜୀବନ ବ୍ୟାପୀ ପ୍ରକ୍ରିୟା। କିଏ ନା ଲର୍ଣ୍ଣିଂ। ତାପରେ ସେକେଣ୍ଡ ପଏଣ୍ଟ ଆମର କ'ଣ ଆସିଲା, ଲେଖିଦେବ, ଲର୍ଣ୍ଣିଂ ଇଜ୍ ଏ ପରମାନେଣ୍ଟ ଚେଞ୍ଜ ଇନ୍ ବିହେଭିଅର୍। ଲର୍ଣ୍ଣିଂ କ'ଣ, ଆମର ଯଦି ଜଣେ କ୍ୟାରେକ୍ଟରିଷ୍ଟିକ୍ସ ପଚାରିବ, ଆମ ଲକ୍ଷଣ କ'ଣ, ଗୋଟେ ଝିଅଟେ ଆସିବ, ସେ ସଦାବେଳେ ଶାଢ଼ୀ ପିନ୍ଧିକି କ୍ଲାସ୍କୁ ଆସୁଥିବ, ଭଲସେ କଥା ହେଉଥିବ, ଠିକ୍ ଅଛି, ତ ତା ଲକ୍ଷଣ ଆମେ ସେଇଟା କହିବା। ଗୋଟେ ପୁଅଟେ ସେଭଳି ଆସୁଥିବ, ସେ ସଂସ୍କୃତରେ ସଦାବେଳେ କଥା ହେଉଥିବ, ସେ ବଡ଼ମାନଙ୍କୁ ସମ୍ମାନ କରୁଥିବ, ତ ତା ଲକ୍ଷଣ ସେଇଟା। ଠିକ୍ ସେହିଭଳି ଲର୍ଣ୍ଣିଂର କ'ଣ, ପରମାନେଣ୍ଟ ଚେଞ୍ଜ ଇନ୍ ବିହେଭିଅର୍। ପରମାନେଣ୍ଟ ଏଇଟା ସବୁ ମନେ ରଖିବ, ସାଧାରଣ ଜିନିଷ ସବୁ। ପରମାନେଣ୍ଟ ଚେଞ୍ଜ ଇନ୍ ବିହେଭିଅର୍ ମାନେ କ'ଣ, ବ୍ୟବହାରରେ ବାଞ୍ଛିତ ପରିବର୍ତ୍ତନ ଆଣିଥାଏ ବା ସ୍ଥାୟୀ ପରିବର୍ତ୍ତନ ଆଣିଥାଏ। କହିଥିଲି, ଆଉ କିଛି ବୁଝିବାକୁ ଚାହୁଁନି ୟା ବିଷୟରେ। 3 ନମ୍ବର ଆସିଲା, ପୁଣି ଲର୍ଣ୍ଣିଂ ଇଜ୍ ଏ କ'ଣ, ୟୁନିଭର୍ସାଲ ପ୍ରୋସେସ୍। ଶିକ୍ଷା ଯେମିତି ଜାତି ଧର୍ମ ବର୍ଣ୍ଣଭେଦ କିଛି ଦେଖେ ନାହିଁ, ଠିକ୍ ସେଇଭଳି ୟୁନିଭର୍ସାଲ ପ୍ରୋସେସ୍ ମାନେ କ'ଣ, ସମସ୍ତେ ଶିଖିପାରିବେ। ଏମିତି ନୁହଁ ଯେ ଇଂରେଜମାନେ ଶିଖିପାରିବେନି, କେବଳ ଭାରତୀୟମାନେ ଶିଖିବେ, ସେଇଟା ତ ନୁହଁ ନା। କି ଜାତି ଧର୍ମ ବର୍ଣ୍ଣଭେଦରେ ଯଦି ବ୍ରାହ୍ମଣ ଜାତି ନିଆଁକୁ ଛୁଇଁକି ଶିଖିପାରୁଛି ଛୋଟ ପିଲାଟେ, ଅନ୍ୟ ଜାତି ସେମିତି କିଛି ବି ନାହିଁ, ଠିକ୍ ଅଛି। ଯେମିତି ଜାତି ଧର୍ମ ବର୍ଣ୍ଣ ନିର୍ବିଶେଷରେ ସମସ୍ତେ ସମାନ, ଶିକ୍ଷା ମଧ୍ୟ, ଶିକ୍ଷଣ ମଧ୍ୟ, ଲର୍ଣ୍ଣିଂ ମଧ୍ୟ ସେମ୍ ୟୁନିଭର୍ସାଲ ପ୍ରୋସେସ୍। ମନେ ରଖିବ ଏଇଟା, ଠିକ୍ ଅଛି। ଲର୍ଣ୍ଣିଂ ଇଜ୍ ଏ ୟୁନିଭର୍ସାଲ ପ୍ରୋସେସ୍, ସମସ୍ତଙ୍କ ପାଇଁ ମଧ୍ୟ ସମାନ, ସେଇଟା ବୁଝିବାକୁ ଚେଷ୍ଟା କର। ଏଠି କ'ଣ କହିବାକୁ ଚାହୁଁଛି, ଏଇଟା ଗୋଟେ ବହୁତ ବଡ଼ କନସେପ୍ଟ। ଖାଲି ଆମେ ଯଦି ଦେଖିଦେବା ଯେ ଜାତି ଧର୍ମ ବର୍ଣ୍ଣ ନିର୍ବିଶେଷରେ ସମସ୍ତେ ସମାନ ବୋଲି ଏଇ ଅର୍ଥରେ କୁହାଯାଉଛି ନା, ସମସ୍ତଙ୍କ ପାଇଁ ସମାନ ମାନେ କ'ଣ ବୁଝ। ଗୋଟେ ଭାରତରେ ଗୋଟେ ଛୁଆଟେ ଯେମିତି ଶିଖୁଛି, ହଁ ତ ଦେଖ, ମାନେ ଏନଭାରମେଣ୍ଟ ଅନୁସାରେ ଅଲଗା ଅଲଗା ଜିନିଷ ଶିଖିଥାଏ। ଗୋଟେ ବିଦ୍ୟାଳୟରେ ରହିକି ଗୋଟେ ଭଲ ଶିଖିବ ନା ଗୋଟେ ପ୍ଲେଗ୍ରାଉଣ୍ଡରେ, ଯାହା ବି ଗୋଟେ ଖରାପ ମାହୋଲରେ ଭଲସେ ଶିଖିପାରିବ ନା। କିନ୍ତୁ ପ୍ରୋସେସ୍ଟା ସେଇଆ, ସେ ସେଇଟାକୁ ଅନୁଭବ କଲା ପରେ ହିଁ ଶିଖିବ। ଭାରତରେ ଯାହା, ଚାଇନାରେ ସେଇଆ, ପାକିସ୍ତାନରେ ସେଇଆ, ସବୁଠି ସେଇଆ, ଠିକ୍ ଅଛି। ମୁଁ ସବୁ କେଉଁ ଦେଶର ନାଁ ନେଲି ଦେଖ।
पड़ोसी देश आमर इंडियार एमाने सब नुहे कि हौ देन अमेरिका रे सेया वर्तमान जहाँ भी सिचुएशन चली जो लॉस एंजल्स रे तो सेटा बहुत दुखद घटना चलची तापे भगवान को समस्ते डाक टिके मो वीडियो थ्रू जे देखुछ अमेरिकार लॉस एंजल्स मु भावुचे से नाटा मोर भूल ही नथिबो तो तापे टे प्रे कर समस्ते कि अग्निकांड जहाँ भी माने अधा जली गलानी अधार अधिक पूरा से किछि परिमाण रे सुरक्षित रे रहू ठीक अच्छे तो एटा गला थर्ड नंबर आमर थर्ड नंबर गला फोर्थ रे कौन आसला फोर्थ रे आसला लर्निंग इज अ प्रोसेस ऑफ प्रोग्रेशन डेवलपमेंट लर्निंग इज ए प्रोसेस लर्निंग इज ए तो सबुतरे कॉमन ना लर्निंग इज ए प्रोसेस ऑफ कौन प्रोग्रेशन डेवलपमेंट आम कौन तलू को गति करिया गोटे जिनिस शिखी सारा पर तलू को गति करिया कि ना तो गोटे प्रक्रिया जहाँ कि प्रोग्रेस करे और डेवलपमेंट करे तो बहुत बढ़िया कथा एटा तो निहाती मन रहिबो हमर तापर कोन आसला 5 नंबर लर्निंग इज द ऑर्गेनाइजेशन ऑफ एक्सपीरियंसेस लर्निंग को कौन सहित तुलना करा गला ऑर्गेनाइजेशन सहित गोटे संस्था सहित लर्निंग को जदि आम गोटे संस्था आकार नबा ताल सेटा कौन हो ना अनुभवर संस्था बा एक्सपीरियंस जोड़ा बहुत सारा अनुभव को लेकिन आम शिखु थाए तो से अनुभव गुड़िकर संस्था किए लर्निंग क्लियर तो लर्निंग रो आउ गोटे लक्षण भितर कौन आसुची लर्निंग इज द ऑर्गेनाइजेशन ऑफ एक्सपीरियंसेस माने अनुभव गुड़िकर संस्था किए लर्निंग ठीक अच्छे तापर आसला 6 नंबर मिसे जाऊँ कलरटा व्हाइट ही ठीक रहा 6 नंबर देख कौन लर्निंग अकर्स ड्यू टू एक्टिविटी एंड एनवायरनमेंट मोस्ट इम्पोर्टाट जदि किए लर्निंग रे थाए से एक्टिविटी एंड एनवायरनमेंट जोटा ठीक अच्छे जमी प्रोनाउंसिएशन कर किसी असुविधा नहीं जहाँ केवल इंग्रेज मैंने कहीकि जाइछन से भाया किसी प्रोनाउंसिएशन करियो बोली माने अछि कि जेमिति कि आमे भाइराल यूज करूचे VIRAL भाइराल किंतु विटामिन कहीं VITAMIN विटामिन जोड़ा सेटा VI होची ना किंतु विटामिन कहीं होची विटामिन हो परिबो भाइराल ए भले ना तो जेकोसी भाव में प्रोनाउंसिएशन कर किंतु सेटा वर्डटा बुझीउथवा दरकार छाड़ से कथा तो गोटे अलग कथा ऊपर अलग टॉपिक हो तो 6 नंबर पॉइंट कौन आसला कैरेक्टरिस्टिक्स रे कहार ना लर्निंग रो एक्टिविटी एंड एनवायरनमेंट कौन लर्निंग रे आमे जदि गोटे जिनस एक्टिविटी माने गोटे जिनस करूचे प्रैक्टिकली करूचे गछ लगेबा लर्निंग रे जाउची खेल कूद सबू जिनस लर्निंग रे जाउची खेलकूद कौन पर लर्निंग रे जाउची एटा मु बहुत भल भाव में बुझे दूची गोटे सेकेंड दियो मते मन ध्यान वचन देकी शुण मो कथा कौन ना आम जिते बड़े गोटे रेस रे दौड़ुचे एठी 3टा 4टा पिला दौड़ुछंदी दौड़ू जड़े तो आसिक फास्ट हम ना जड़े सेकेंड हम जड़े थर्ड हम जड़े निहाती लास्ट रहिबो तो यहाँ मु कौन शिखौची कि जीवन हार्डशिप रही किंतु कौन भी स्टेप रे रही जीवार नहीं उठ पड़ जीवन में दौड़ार अच्छे चाहे जी भी जीतंतु सेटा है लर्निंग ठीक अच्छे सबू मोमेंट रे हमको शिखाई दे थाए कि ये एक्टिविटी आउ कौन एक्टिविटी आउ मेन जिनस एनवायरनमेंट बा परिवेश परिवेश होची सबुठारो मुख्य उपादान किए लर्निंग को अफेक्ट मध्य परिवेश करि थाए आमे पढ़िबा आगु पढ़िबा कि व्हाट आर द फैक्टर्स दैट अफेक्ट्स लर्निंग सेटा आमे आगु पढ़िबा तो परिवेश परिवेश रु ही आमे बेसी शिखि थाए परिवेश काहा को नहीं कि परिवार को नहीं कि समाज को नहीं कि परिवेश विद्यालय को नहीं कि परिवेश सेटा ना आमे आ कोठु शिखि थाए गोटे पिला तो 10टा रु 4टा
ସ୍କୁଲରେ ରହିଲା ସେ କେଉଁଠି ଶିଖିବ? ତ ତା ବିଦ୍ୟାଳୟ ପରିବେଶ ଯେଉଁ ଭଳିଆ ହେବ ସେ ସେଇଭଳିଆ ହିଁ ଜୀବନରେ ବ୍ୟବହାର କରିବ। କ୍ଲିଅର? 7 ନମ୍ବର ପଏଣ୍ଟ ଦେଖିବା, ଲର୍ଣ୍ଣିଂ ଇଜ୍ ଗ୍ରାଜୁଆଲ, ମାନେ କ୍ରମାନ୍ୱୟ ଭାବରେ ଚାଲେ। କେଉଁଠି ଅଟକି ଯିବନି, କେଉଁଠି ଷ୍ଟପ୍ ହେଇଯିବନି, କ୍ରମାନ୍ୱୟ। ଠିକ୍ ଅଛି, ଲର୍ଣ୍ଣିଂ ଇଜ୍ ଗ୍ରାଜୁଆଲ, କ୍ରମାଗତ ଭାବରେ ଚାଲେ, ଅହରହ ଚାଲେ। ଦେନ୍ 8 ନମ୍ବର, ଏ ପଏଣ୍ଟ ଗୁଡ଼ା ବହୁତ ହିଁ ଇମ୍ପୋର୍ଟାଣ୍ଟ। ଲର୍ଣ୍ଣିଂ ଇଜ୍ ମୋଟିଭେଟେଡ୍ ବାଇ ଆଡଜଷ୍ଟମେଣ୍ଟ। ଲର୍ଣ୍ଣିଂ ମୋଟିଭେଟ୍ କେଉଁଥିରେ ହୁଏ? ଆଡଜଷ୍ଟମେଣ୍ଟ ଦ୍ୱାରା। ଆମେ ଜୀବନରେ ଯେତିକି ଆଡଜଷ୍ଟମେଣ୍ଟ କରିବା ସେତିକି ହିଁ ଆମ ଶିକ୍ଷାଟା ଭଲ ହେବ, ମୋଟିଭେଟେଡ୍ ହେବ। ଠିକ୍ ଅଛି, ଏତିକି କ୍ଲିଅର? ଏଗୁଡ଼ା ସବୁ କ'ଣ? କ୍ୟାରେକ୍ଟରିଷ୍ଟିକ୍ସ। ଏଗୁଡ଼ା ସବୁ କ'ଣ? କ୍ୟାରେକ୍ଟରିଷ୍ଟିକ୍ସ, ଲକ୍ଷଣ। ଆମେ କେମିତି ଜାଣିପାରିବା ଯେ ଏଇଟା ଲର୍ଣ୍ଣିଂ ବୋଲି? କ୍ଲିଅର? ତାପରେ ଗୋଟେ ଜୋରଦାର ପଏଣ୍ଟ ଅଛି କ'ଣ? ଟାଇପ୍ସ ଅଫ୍ ଲର୍ଣ୍ଣିଂ। ଏଇଟା କୋଶ୍ଚିନ୍ ୟା ଭିତରୁ ଆସିବ ହିଁ ଆସିବ। ଟାଇପ୍ସ ଅଫ୍ ଲର୍ଣ୍ଣିଂ। ଯେ ଜାଣିଛ କମେଣ୍ଟରେ ତୁରନ୍ତ ଲେଖ ଟାଇପ୍ସ ଅଫ୍ ଲର୍ଣ୍ଣିଂ। ଲର୍ଣ୍ଣିଂ କେତେ ପ୍ରକାର? ଠିକ୍ ଅଛି, ଆମେ ଆଜି ପଢ଼ିବା, ଯେ ଜାଣିନ ସିଏ ଏବେ ହିଁ ଜାଣିଦେବ। ଲର୍ଣ୍ଣିଂ ହେଲା 6 ପ୍ରକାର ଟୋଟାଲ। କେତେ ପ୍ରକାର? ଲର୍ଣ୍ଣିଂ ହେଲା 6 ପ୍ରକାର। ତ ସକାଳ 6ଟାରେ ଦେଖିବ ସୂର୍ଯ୍ୟ ଠିକ୍ ଆସିକି ଟିକେ ଟିକେ ଉଉଁଥିବେ। ସୂର୍ଯ୍ୟ ଯେମିତି ସକାଳୁ କ'ଣ ଅଳସ ଭାଙ୍ଗିକି ଉଠୁଥିବେ ସେଇ ଟାଇପ୍ର ଲାଗେ। ତ ଏଇଟା କାହିଁ କହିଲି କି ଆମର ଯେମିତି ମନେ ରହିବ ଲର୍ଣ୍ଣିଂଟା କେତେ ପ୍ରକାର? 6 ପ୍ରକାର। ଠିକ୍ ଅଛି, ଲର୍ଣ୍ଣିଂଟା କେତେ ପ୍ରକାର? 6 ପ୍ରକାର। କ'ଣ କ'ଣ? ଫାର୍ଷ୍ଟ ହେଲା ମୋଟର ଲର୍ଣ୍ଣିଂ। ଠିକ୍ ଅଛି, ତାପରେ ହେଲା ଭର୍ବାଲ ଲର୍ଣ୍ଣିଂ। ଥାର୍ଡ଼ କ'ଣ? ଜାଣିଛ ନା ଜାଣିନ ଏଗୁଡ଼ା ସବୁ? ନା ଫାଷ୍ଟ ଶୁଣୁଛ କିଏ? ଫାଷ୍ଟ ହେଲା ମୋଟର, ଦେନ୍ ହେଲା ଭର୍ବାଲ, ଦେନ୍ କନସେପଚୁଆଲ। ଏତିକି ନୋଟ୍ରେ ଲେଖିବ। ଫାଷ୍ଟ ହେଲା ମୋଟର, ଫାଷ୍ଟ ବୁଝେଇ ଦେଉଛି, ତାପରେ ଆଉ 3ଟାକୁ ଯିବା। ମୋଟର ଲର୍ଣ୍ଣିଂ କ'ଣ? ମୋଟର ମାନେ ତୁମେ କ'ଣ, ତୁମ ମାଇଣ୍ଡକୁ କ'ଣ ଆସୁଛି? ଯିଏ ଚାଲୁଥିବ, ହଁ ନା ନାହିଁ? ଯିଏ ଗତି କରିପାରୁଥିବ। ମୋଟର ଇଞ୍ଜିନ୍, ମୋଟର ସାଇକେଲ। ଆଗରୁ ସବୁ ବାଇକ୍କୁ କ'ଣ କୁହାଯାଉଥିଲା? ମୋଟର ସାଇକେଲ। ତ ମୋଟର ମାନେ ଯିଏ ଗତି କରୁଥିବ। ଠିକ୍ ସେଇଭଳିଆ ଲର୍ଣ୍ଣିଂ ମଧ୍ୟ ସେଇଆ। ଲର୍ଣ୍ଣିଂ କ'ଣ? ମୋଟର ଲର୍ଣ୍ଣିଂରେ କିଏ କିଏ ଆସୁଛି? କ'ଣ କ'ଣ ଆସୁଛି? ୱାକ୍ କରିବା, ଚାଲିବା, ଦୌଡ଼ିବା, ଡ୍ରାଇଭ୍ କରିବା, କ୍ଲାଇମ୍ବ କରିବା, ଚଢ଼ିବା। ଏଗୁଡ଼ା ସବୁ ଉଦାହରଣ ମନେ ରଖିବ। ଠିକ୍ ଅଛି, ଆଉ ଥରେ କହିଦେଉଛି। ମୋଟର ଲର୍ଣ୍ଣିଂରେ ଆସୁଛି ୱାକ୍ ମାନେ ଚାଲିବା, କ୍ଲାଇମ୍ବ ମାନେ ଗଛ ଚଢ଼ିବା, କ୍ଲାଇମ୍ବ। ତାପରେ କିଏ ଆସୁଛି? ରନ୍ ମାନେ ଦୌଡ଼ିବା, ଡ୍ରାଇଭ୍ ମାନେ ଗାଡ଼ି ଚଲେଇବା। ଏଗୁଡ଼ା ସବୁ ମୋଟରରେ ଆସୁଛି। ତାପରେ କିଏ ଆସୁଛି? ଭର୍ବାଲ। ଭର୍ବାଲ ମାନେ କ'ଣ? ଯାହା ଆମେ କହୁଛେ। ଯେମିତିକି ଗୋଟେ ଛୋଟ ପିଲାଟେ ଫାଷ୍ଟରୁ ଶିଖିବ, ସେ କ'ଣ ଫାଷ୍ଟ ସିଙ୍ଗଲ ଅକ୍ଷର କହିବ। ମା ଫାଷ୍ଟ ସବୁ ପିଲାମାନେ କୁହନ୍ତି। ଗୋଟେ ଲେଟରରୁ ପୁଣି ଆଗକୁ 2ଟା 3ଟା 4ଟା ଏଇଭଳି ଭାବରେ କୁହନ୍ତି। ତାପରେ ଭର୍ବାଲ ଲର୍ଣ୍ଣିଂ ସିମ୍ବଲରୁ ବି ହେଇପାରିବ, ପିକ୍ଚରରୁ ବି ହେଇପାରିବ। ଦେନ୍ ୱାର୍ଡସ୍, ସାଉଣ୍ଡସ୍, ଏଗୁଡ଼ା ସବୁ କ'ଣ? ଭର୍ବାଲ ଲର୍ଣ୍ଣିଂ। ତାପରେ କନସେପଚୁଆଲ। କନସେପଚୁଆଲଟା କ'ଣ? In this form of learning, we require higher order mental process like thinking, reasoning. Conceptual ମାନେ କନସେପ୍ଟ। ଆମକୁ ଟିକେ ବେଶୀ ଭାବିବାକୁ ପଡ଼ିବ, ବେଶୀ ଧ୍ୟାନ ଦେବାକୁ ପଡ଼ିବ। ଥିଙ୍କିଂ, ଠିକ୍ ଅଛି, ଆମେ ଗୋଟେ ଜିନିଷକୁ ଭାବିବା, ସେଇଟା କ'ଣ? କନସେପ୍ଟଟାକୁ ଆମେ ଭାବିଲେ ସେଇଟା କନସେପଚୁଆଲ ଲର୍ଣ୍ଣିଂ ହେଇଗଲା। ତାପରେ ରିଜନିଂ, ତାର କାରଣ ଖୋଜିବା, ଇଣ୍ଟେଲିଜେନ୍ସ, ବୁଦ୍ଧିର ପୁଣି ପରୀକ୍ଷା କରିବା, ସେଇଟା ହେଲା କନସେପଚୁଆଲ ଲର୍ଣ୍ଣିଂ। 4ଥରେ କ'ଣ ଆସିଲା? 4th, 5th ଆଉ 6th। 4thରେ କ'ଣ ଆସିଲା? ଡିସ୍କ୍ରିମିନେସନ୍। ଡିସ୍କ୍ରିମିନେସନ୍ ମାନେ ବୁଝିପାରୁଥିବ, କହିବେ ନା? ତାପରେ ଆସିଲା ଲର୍ଣ୍ଣିଂ ଅଫ୍ ପ୍ରିନ୍ସିପଲ୍ସ। ଲର୍ଣ୍ଣିଂ ଅଫ୍ ପ୍ରିନ୍ସିପଲ୍ସ
नियमर शिक्षण प्रोब्लेम सॉल्विंग तापरे समस्या समाधानर शिक्षण ये 6 प्रकार माइंड रे रख नियंती एटा बुझी पड़थो 5 नंबरटा इजी अच्छी 6 नंबरटा इजी अच्छी प्रोब्लेम सॉल्विंग माने कोन आम शिक्षा जदि कर सब जिन सब प्रोब्लेम को सॉल्व करियारे साहाय्य करूची किए शिक्षण किंतु डिस्क्रिमिनेशन लर्निंग गोटे कौन ता पूर्व मुझे कौन कहली मोटर लर्निंग कहली भर्बल लर्निंग कहली कॉन्सेप्चुअल कहली डिस्क्रिप्शन लर्निंग कहले डिस्क्रिमिनेशन लर्निंग कहले इन दिस टाइप ऑफ लर्निंग ए चाइल्ड लर्न्स टू डिफरेंशिएट बिटवीन स्टिमुली एंड शोइंग एन appropriate response to this stimuli माने टिके बुझिया को चेष्टा करो 4th नंबरटा कौन डिस्क्रिमिनेशन लर्निंग माने जेते बेले तार परिपक्व बयस होई न थाए माने एक्यूरेट बयस होई न थाए सेतेले कौन से फास्ट गोटे गोटे वर्ड शिखिबो देन किछि कहिबो तापर टिके भाबी कि सब जिंस करिवो तापर स्टेज कौन आसुची डिस्क्रिमिनेशन लर्निंग माने से उद्दीपक को देखिकी ही रिएक्शन दब उद्दीपक आ उद्दीपना एथरे साइकोलॉजिकल टर्म ही आसीबो पेडागोजी रे उद्दीपक उद्दीपना माने स्टिमुलस और स्टिमुली रिएक्शन स्टिमुलस और रिएक्शन गोटे जदि नियाटे जलिला गोटे एग्जांपल मु तुमको दे आछी माने सेही एग्जांपल टाको नै कि जीबी बहुत प्रकार एग्जांपल हे परिबो किंतु जेहेतु फास्ट रु गोटे एग्जांपल देछि सेडा कहले तुमे बेटर बुझी परिबो तो नियाटा जलिला ताकू सेडा कोन नियाटा हला उद्दीपक तापरे उद्दीपन हला से जाई छुइला सेडारु ही से सिखिला जे आउ छुआबो नाही बा एटा को छुइबा कथा नुह से जो रेस्पॉन्स टा सेडा हला कोन डिस्क्रिमिनेशन लर्निंग से जोड़ा सिखिला उद्दीपक को जो उद्दीपनाटा देला जो रिएक्शन टा देला सेडा हला कोन डिस्क्रिमिनेशन लर्निंग क्लियर तापर हमर बहुत ही इंपोर्टेंट गोटे जिनिस जोड़ा कोन फैक्टर्स एटा टिके माइंडफुली समस्ते सुनिबो फैक्टर्स एटा सबु एग्जाम रे आसे फैक्टर्स अफेक्ट लर्निंग माने कौन एमती जिनिस रही जोड़ा कि पिला पढ़ेबारू शिखिबारू माने कौन दूरे दे थाए माने कौन से भल जिनस शिखी थाए भी भल जिनस जदि शिखुता सेटा के कौन ताकू प्रभाव पकई थाए खराब जिनस भी जदि शिखुता शिखिबा भितर मोस्टली जदि शिखिबा कहवा गोटे कौन लर्निंग टा बहुत प्रकार डिवाइडेशन हो पारिबो गोटे कौन आउटर आ गोटे इनर एटा भी गोटे डिवाइडेशन हो पारिबो बाहरु भितरु आंतरिक बाह्य तापरे आ गोटे भी हो पारिबो जेमिति कि कौन हो पारिबो पॉजिटिव नेगेटिव ठीक अच्छे माने कौन पॉजिटिव एनवायरनमेंट रे रहले से पॉजिटिव शिखिबो नेगेटिव एनवायरनमेंट रे रहले से नेगेटिव शिखिबो तो आमे आज कौन देखिबा जो फैक्टर्स गुडा को अफेक्ट करे लर्निंग को तो फर्स्ट कौन आसुची ता भितरे पर्सनल फैक्टर माने कौन व्यक्तिगत कारण किछि भी पारे जदि माइंड अपसेट अच्छी गोटे पिलार से क्लासरूम रे बसिकी भी से जाकि मनटा आउ कोठी थिबो तेणु से पर्सनल फैक्टर गोटे एग्जांपल दउची ता घरे बुलिया को जाइछन्ती पूरी कोणार्क कि गोवा कि एनी होयर कोठी कोटे जाइछन्ती किंतु से पिला कोठी बसिची क्लासरूम रे टीचर एठी पढ़ाउछन्ती से पिलार मन लागिबो कि तो सेडा हला पर्सनल फैक्टर ठीक अच्छे सेमती तापर कौन आसुची एनवायरमेंटल फैक्टर मु तुमको एटा आगुर भी पॉइंट आउट करी कहिची परिवेश या ठारो बड़ किछि नाही कारण मनुष्य जीवन परिवेश रे ही अतिबाहित हुए तो सबुठारो इफेक्ट किए पकेइबो परिवेश आम परिवेश जेंती आमे सेंते ही हबा आम परिवेश रे जदि 10 जन गछ लगौथिबार आमे पिला दिन देखुचे ताले आमे बड़ हेले गछ ही लगेबा आमे सेटा शिखिथिबा
କିନ୍ତୁ ଆମ ପରିବେଶରେ ଯଦି ଆମେ ପିଲାଦିନୁ ଦେଖୁଛେ ସମସ୍ତେ ଗଛ ହାଣୁଛନ୍ତି, ଆମେ ବି ସେଇଭଳିଆ ଆମର ଭବିଷ୍ୟତରେ ସେଇଆ ହିଁ ହେବ। ସେଇଟା ଆମର ଭୁଲ ନୁହେଁ। ଆମେ ଯାହା ଶିଖୁଛେ ସେଇଟା ଆମ ପରିବେଶ ଥ୍ରୁରୁ ହିଁ ଆମେ ଶିଖୁଛେ, ଏଇଟା ସିଓର। ଏଇଟା ଗୋଟେ ପିଲାକୁ ସମସ୍ତେ ଦୋଷ ଦେଇପାରନ୍ତି, କିନ୍ତୁ ମୁଁ ଆଜିକା ଡେଟ୍ରେ କହିବି କିଏ ଭଲ ହେଉଛି ଯଦି ପରିବେଶ ପାଇଁ, କିଏ ଖରାପ ହେଉଛି ଯଦି ପରିବେଶ ପାଇଁ, ଏଇଟା ସମସ୍ତେ କୁହନ୍ତି କିନ୍ତୁ କେହି ମାନନ୍ତି ନାହିଁ। ଠିକ୍ ଅଛି, ସମସ୍ତେ ପିଲାଙ୍କୁ ହିଁ ଦୋଷ ଦିଅନ୍ତି, ତୁ କାହିଁ ପାଠ ପଢ଼ୁନୁ, କାହିଁକି ଇଏ କରୁନୁ। ନା, ସେଇଟା ତ ପରିବେଶର ଭୁଲ, ସେଇଟା ତାର ଭୁଲ କଦାପି ନୁହଁ। ସେ ଛୋଟ ପିଲା ବେଳୁ କ'ଣ ଜାଣିଥିଲା? ଆମେ ଗୋଟେ ମାଟିଟାକୁ ଯେଉଁ ଭଳିଆ ଗଢ଼ିଆ ସେ ସେଇଭଳିଆ ଆକାର ନେବ। ଠିକ୍ ସେଇଭଳିଆ ଗୋଟେ ଛୋଟ ପିଲାକୁ ଯେମିତିଆ ପରିବେଶ ମିଳିବ, ଆମେ ତାକୁ ପିଲାଦିନୁ ଭଲସେ ଗଢ଼ିଥିବା, ଭଲସେ ଶୁଦ୍ଧ ଭାଷାରେ ଶିଖେଇଥିବା ସବୁ ଜିନିଷ, ବଡ଼ମାନଙ୍କୁ ଭଲ ବ୍ୟବହାର କରିବା ଶିଖେଇବା, ସେ ବଡ଼ ହେଲେ ସେଇଆ ହିଁ କରିବ। ଏଇଟା ତୁମେମାନେ ବି ବୁଝିପାରୁଥିବ, କନସେପ୍ଟ ତୁମ ମାଇଣ୍ଡରେ ପୁରା ସେଟ୍ ହେଇସାରିବଣି। ଠିକ୍ ଅଛି, ତ ସବୁଠାରୁ ମେନ୍ ରୋଲ୍ ଯଦି କିଏ ନିଭେଇଥାଏ ସିଏ ହେଲା କିଏ? ପରିବେଶ। ଆଖି ବନ୍ଦ କରି ପରିବେଶ ମାରିବ। ତାପରେ କ'ଣ ଆସୁଛି? ଯେମିତି ଗଲା ବ୍ୟକ୍ତିଗତ, ପରିବେଶ, ହେରିଡିଟି। ବା ହେରିଡିଟି ମାନେ କ'ଣ? ବଂଶାନୁକ୍ରମ। ଆମ ପିତାମାତା ହୁଅନ୍ତୁ ବା ପୂର୍ବଜ ହୁଅନ୍ତୁ, ତାଙ୍କର ଯାହା ଥିଲା ଆମ ଭିତରେ ବି ସେଇଆ ଦେଖାଯାଏ। ଫେସ୍ ମିଶେ ନା, ଆମେ କୁହେ ଫେସ୍ କ'ଣ? ଗୁଣ ବି ମିଶେ। ତ ଆମ ବାପା ମା ଯେଉଁ ଭଳିଆ ଥିଲେ ଆମ ଭିତରେ ବି ସେଇଆ ଗୁଣ ଆସିବ। ସେ ଧାର୍ମିକ, ଆମ ଭିତରେ ବି ଧାର୍ମିକ ଗୁଣ ଆସିବ। ସିଏ ଅଧାର୍ମିକ, ଆମ ଭିତରେ ବି ଅଧାର୍ମିକ ଗୁଣ ଆସିବ। ଏଇଟା ହେଲା କ'ଣ? ହେରିଡିଟି ମାନେ ବଂଶାନୁକ୍ରମ। ବଂଶ ପ୍ରତି ବଂଶ ତମ ପ୍ରତି ସେଇ ଜିନିଷଟା ଆସୁଛି, ସେଇଟା ହେଲା କ'ଣ? ହେରିଡିଟି। ଠିକ୍ ଅଛି, ଆମେ ଯଦି ଲର୍ନର୍ସ ଅନୁଯାୟୀ ଖାଲି ଦେଖିବା କି କ'ଣ କ'ଣ ଆଫେକ୍ଟ କରେ, ତାହେଲେ ସେଇଟା କ'ଣ ହେଇଯିବ? ଯେମିତିକି ଇଣ୍ଟେନ୍ସିଟି, ତାର କେତେ ଇଚ୍ଛା ଅଛି। ସବୁଠୁ ମେନ୍ ଜିନିଷ ବି ଏଇଟାକୁ ଆମେ କହିପାରିବା, ଇଚ୍ଛା ବା ରୁଚି। ଇଚ୍ଛା ବା ରୁଚି। ପିଲାର ଯଦି ଇଚ୍ଛା ନଥିବ ସେ ପଢ଼ିବାକୁ କାହିଁକି, ସେ ଶିଖିବ କାହିଁକି? ତେଣୁ କ'ଣ? ଇଣ୍ଟେନ୍ସିଟି, ତାର କେତେ ଗଭୀର ଇଚ୍ଛା ଅଛି, କେତେ ମୋଟିଭେସନ୍ ତାକୁ ମିଳୁଛି। ମେଣ୍ଟାଲ କ୍ୟାପାସିଟି। ମେଣ୍ଟାଲ କ୍ୟାପାସିଟି ବୁଝିପାରୁଛ ନା? ମାନସିକ ଦକ୍ଷତା, ମେଣ୍ଟାଲ କ୍ୟାପାସିଟି। ଆମେ କେବଳ ଲର୍ନର୍ସ ମାନଙ୍କର ଏଫେକ୍ଟ ଜିନିଷକୁ ଦେଖୁଛେ। ମେଣ୍ଟାଲ କ୍ୟାପାସିଟି ମାନେ କ'ଣ? ଯେଉଁମାନେ ଶିଖୁଛନ୍ତି ସେଇମାନଙ୍କର ଆମେ ଫାଷ୍ଟ ଆଫେକ୍ଟେଡ୍ ଜିନିଷ ଦେଖୁଛେ, କେଉଁମାନେ ତାକୁ ଆଫେକ୍ଟ କରିପାରିବେ। ଫାଷ୍ଟ ହେଲା କ'ଣ? ଇଣ୍ଟେନ୍ସିଟି ମାନେ ଇଚ୍ଛାଟା ଆଫେକ୍ଟ କରେ। ଦେନ୍ ମେଣ୍ଟାଲ କ୍ୟାପାସିଟି, ମାନସିକ ଅବସ୍ଥାଟା, ମାନସିକ ଦକ୍ଷତାଟା। ଠିକ୍ ଅଛି, ତାପରେ ଇଣ୍ଟରେଷ୍ଟ ଇନ୍ ଆପ୍ଟିଟ୍ୟୁଡ୍ ଟୁୱାର୍ଡ ସବଜେକ୍ଟ। ସେ ସବଜେକ୍ଟରେ ତାର ଇଚ୍ଛା ଅଛି ନା ନାହିଁ। ମୁଁ ଏଇନା ଏଇଠି ପଢ଼ଉଛି ପେଡାଗୋଜି, ଗୋଟେ ପିଲାର ଇଚ୍ଛା ନଥିଲେ ସେ ଜବରଦସ୍ତି କେତେବେଳେ ପଢ଼ିବ? ଯେତେବେଳେ ଗୋଟେ ହଁ ତୁମେମାନେ ତ ସବୁ ବଡ଼, ତୁମର ଏଇଟା ଦରକାର, ତୁମର ଆଉ କିଛି ଉପାୟ ନାହିଁ ଏଇଟାକୁ ନ ଦେଖିକି। ଠିକ୍ ଅଛି, ଏଇଟା କାରଣ ଏଇଟା ଏକ୍ଜାମ୍ରେ ଆସିବ ଏଇ ଜିନିଷ, ତୁମେମାନେ ବୁଝେଇ ସାରିଛ ମନକୁ। କିନ୍ତୁ ଛୋଟ ପିଲା କ'ଣ ଜାଣିଛନ୍ତି? ପରୀକ୍ଷାରେ ଯାହା ଆସୁଛି ଆସୁ, ଆମର କ'ଣ ଫରକ ପଡ଼ୁଛି? ତାଙ୍କ ଚିନ୍ତାଧାରା ଏଇଆ। ତାଙ୍କୁ ଯଦି ଏଇ ସବଜେକ୍ଟଟା ଭଲ ଲାଗୁନି ମୁଁ ପଢ଼ିବିନି, ତା ମାଇଣ୍ଡରେ ଏଇଟା କଦାପି ମୁଁ ନିଜେ ଜିନିଷ ଫିଲ୍ କରିଛି। ମୋ କ୍ଲାସରୁମ୍ରେ ଗୋଟେ ପିଲାଟେ ବସିଥିଲା, ସେ କହିଲା ମ୍ୟାଡ଼ାମ୍ ଆଜ मेरा मन नहीं कर रहा, मैं लिखूंगा ही नहीं। ମାନେ ସେ ଲେଖିବନି ବୋଲି ଷ୍ଟ୍ରେଟ୍ ଫରୱାର୍ଡ଼ ମୋ ମୁହଁରେ ମୋତେ ମନା କରିଦେଲା। ମୁଁ ସେଠି କ'ଣ କରିବି? ମୁଁ କହିଲି କାହିଁକି ଇଚ୍ଛା ହେଉନି ବାବା? କ'ଣ ହେଇଛି? କିଛି ଅଛି ନା? ନାଇଁ, ମୋର ଆଜି ବସ୍ ଇଚ୍ଛା ହେଉନି ଲେଖିବାକୁ। ତ ସେ ସିଚୁଏସନ୍ରେ ପିଲାଙ୍କୁ କ'ଣ କରିବ? ଏଠି ତ ତୁମେ ବାଧ୍ୟ ନା। ତ ସେଇଟା ହେଲା କ'ଣ? ସବଜେକ୍ଟ। ସେ ସବଜେକ୍ଟ ପ୍ରତି ତାର ବିରକ୍ତି ଭାବ ଆସିଥିବ। ତମେ ସେଠି ତାକୁ ଟିକେ ମାଇଣ୍ଡଟାକୁ ଡାଇଭର୍ଟ କରିକି, ହଉ ଇଚ୍ଛା ହେଉନି ତ ଆମେ ଏଇ ସବଜେକ୍ଟଟାକୁ ଟିକେ ମୋଡ଼ିଫାଏ କରିକି ପଢ଼େଇବା, ଅଲଗା କିଛି ଲାଙ୍ଗୁଏଜ ଦେଇକି ତାକୁ ପଢ଼େଇବା। ଠିକ୍ ଅଛି, ସେ ସବଜେକ୍ଟର ଉପକାରିତା ବୁଝେଇବା। ସେଇଟା ହେଲା ଇଏ। ସେଇଟା ତ ଆଉ ଗୋଟେ ଜିନିଷ, କିନ୍ତୁ ଏଇ ଜିନିଷଟା ଆଫେକ୍ଟ କରେ ପିଲାଙ୍କୁ, ବହୁତ ପରିମାଣରେ ଆଫେକ୍ଟ କରେ। ବୋରିଂ ସବଜେକ୍ଟ ସେ କଦାପି ପଢ଼ିବେ ନାହିଁ। ବୋରିଂ ସବଜେକ୍ଟ ନୁହଁ, ପଢ଼େଇବା ଷ୍ଟାଇଲ ଉପରେ ଡିପେଣ୍ଡ କରେ। ଠିକ୍ ଅଛି, ଆମେ କେଉଁ ଭଳିଆ ପଢ଼ଉଛେ। ଯଦି ବୋରିଂ ଲାଗିଲା ସେ ସେଇଠି ତମେ ପଢ଼ଉଥିବ ବ୍ଲାକବୋର୍ଡ଼କୁ ଚାହିଁକି, ପଛଆଡ଼େ ତାଙ୍କର ମୁଢ଼ି ମିକ୍ସଚର ଖାଉଥିବେ କି ନହେଲେ ଶୋଇ ବି ପଡ଼ିଥିବେ। ଏଇଟା ସମସ୍ତେ ଏଠି ବୁଝିପାରୁଛ ଆଉ, ଫିଲ୍ କରିପାରୁଛ ଆଉ। ଠିକ୍ ଅଛି, ତାପରେ ଜେନେରାଲ ହେଲ୍ଥ।
स्वास्थ्य भी गोटे जिनिस स्वास्थ्य जदि ठीक नहीं शरीर आद्यम खलु धर्म साधनम माने कौन शरीर सबुठारु आग छुआटे पाई हो बड़ लोकों पाई हो सबुठारु आग शरीर शरीर पाई सब किछि चलीछि शरीर नथिले कौन होइतांदा आमे एठी बसिकी मु एठी पढ़ौछि तुम एठी शुणुछ बिना शरीर रे केमिति कोन होइतांदा बिना शरीर खाली कानटा कोन थुआ होइतांदा आ किछि न थांदा मु कहूथांती केंदी मुहटा भी थांदा खाली मुह कान थांदा चालू थांदा केंदी तो सेटा सब जिनस को नेकी शरीर होइछि तो शरीरटा आग हेल्थटा भी अफेक्ट करे पिला मानकु लर्निंग रे देन अटेंशन रेडीनेस जोटा माने कौन माने तांको थका लागुथिबो तापरे अटेंशन दउ नथिबे देन विल पावर केते तांकर शक्ति अछि से नै परिबे ग्रहण करि परिबे एगुडा सब लर्नर मानकु अफेक्ट करे तापरे हम देखिए टीचर रिलेटेड केतेटा अफेक्टेड जिनिस कहार टीचर रिलेटेड टू टीचर आम सब लर्नर्स मानकर देखीदेले कि फैक्टर्स अफेक्शन लर्निंग फ्रॉम लर्नर्स टू लर्नर्स ठीक अच्छे एबे देखिए टू टीचर्स मानकर कमांड टू द सब्जेक्ट से कौ भलिया भाबरे सब्जेक्ट को पढ़ौछंती जो भलिया पढ़ेबो पिला माने सेई भलिया शिखिबे तुमे जदि भल न पढ़ेबो पिला माने केमती इंटरेस्टेड हेबे तो बेस्ट है कमांड टू द सब्जेक्ट वे ऑफ कम्युनिकेटिंग तुम्हें जदि केवल क्लासरूम रे कम्युनिकेटिंग तुम्हें जदि केवल क्लासरूम रे आग पिला सहित कथा होच पछ पिला सहित तुमर संपर्क नहीं जड़े जड़े टीचर थिबे से केवल आगे छिड़ा होगी क्लास रे पूरा टोटल क्लास सारी देवे छिड़ा कि कौन बसिकी है समस्त सहित अनुभव हो बर्तमान टीचर तो पूरा एक्टिवेटेड सबू एवं पूरा फ्रेश पिला सब ठीक अच्छे बिंदास क्लासरूम सारा पूरा जमी पाला वाला जमी घूमी जाती बुलिकी ठीक से भाया शिक्षादान प्रणाली सेया नहले तुम्हें जदि केवल आगे रहीकि पढ़ेब बा बसिकी पढ़ेब किसी समय चुप हो से काल पूरा शून्य काल ही जीव ता भितर पिला तांका भितर गप चलथिबो माड़ाबड़ी चलथिबो सब चलथिबो तो वे ऑफ कम्युनिकेशन आग पिला सहित जेती कम्युनिकेशन पछ पिलाटी बसिकी कौन करुच्ची नजरटा सेठी थिबा दरकार कारण आगे छिड़ा हेले पूरा टोटल क्लास सारा पिला कौन करुछंती सेटा ऑटोमेटिकली जना पड़ी जाए सइला वे ऑफ कम्युनिकेशन देन कौन आसला पर्सनालिटी गोटे टीचर पर्सनालिटी है सबुठारु इम्पोर्टेंट मो कहार कौन कही दउची परिवेश जंती मेन कौन अफेक्टेड करे ठीक से बेले गोटे टीचर पर्सनालिटी बिहेवियर हो आटिट्यूड हो टुवर्ड्स स्टूडेंट्स लर्नर्स तुम्हें जब रागिकी गोटे कथा कहीदेव से जमार शिखिबनी से तुम चक्का पंक्चर कर देथिबे चारटा बेलू फेरी भी पारिबनी तो आटिट्यूडटा ये बेसी इंपोर्टेंट पर्सनालिटी तुम्हें जब तुम निज पर्सनालिटी को सेट न करके न जाऊच तुमको कहीं भी सम्मान करेंगे ना से बेसी लुकटा बेसी मैटर करे स्ट्रेट फॉरवर्ड होगी जीव बहुत बढ़िया वे ऑफ कम्युनिकेशन रखिबो ताहाले जाके पिला तुमको सम्मान जणेबे भल पाइबे सब करेंगे सेटा पर्सनालिटी अंडर रे आसुची देन बिहेवियर विथ स्टूडेंट्स जोटा कि कही सारी तो आज हम देखिले कि फैक्टर्स अफेक्टिंग लर्निंग टाइप्स ऑफ लर्निंगटा कौन कॉन्सेप्ट देखिले कैरेक्टरिस्टिक्स ऑफ लर्निंग आगु को आमर बहुत ही इंपोर्टेंट रही पेडागोजी तापर आम देखा लैंग्वेज लर्निंग कॉन्सेप्ट ऑफ एक्विजिशन तो एमती बहुत सारा क्लास अराउंड 10 to 15 भितर मुझे क्लास सारे चेष्टा करी टाइम बहुत कम जेहेतु पुणी देखा गोटे नुआ भिडियो से पर्यंत भले रुहतु खुशी रुहतु जयतु संस्कृतम जयतु भारतम।